ສະບາຍດີ ສະຫວັດດີຄ່ະທຸກຄົນ. ມື້ນີ້ນ້ອງມິມີຊິຂໍອອກມາຊີ້ແຈງ ຫຼືວ່າອອກມາເຕືອນພີ່ໆທີ່ຕິດຕາມທາງເຟສບຸກຢູ່ເນາະທຸກຄົນ. ຕອນນີ້ເນາະ ມີຄົນເອົາຊື່ນ້ອງມິມີ ແລ້ວກະຮູບພາບໄປຕັ້ງເປັນຊື່ ເປັນເຟສປອມນະທຸກຄົນ. ອັນນີ້ເຟສປອມເນາະ ເພິ່ນເອົາໄປຕັ້ງເນາະ. ອັນນີ້ຊື່ຈິງ ເຟສບຸກຈິງຂອງນ້ອງມິມີເດີທຸກຄົນ. ເພິ່ນເອົາໄປຕັ້ງແລ້ວເປັນ ໄປຊື່ນ້ອງມິມີຮູບພາບ ແລ້ວກະໄປແຊັດຫາ ໄປວ່າໃຫ້ໝູ່ຄົນທີ່ເຂົາເຈົ້າມາເອົາຜົວຢູ່ບ້ານນ້ອງມິມີນະທຸກຄົນ. ແລ້ວເອື້ອຍເພິ່ນນະແຊັດມາຖາມວ່ານ້ອງມິມີນະ ໄດ້ຫຼິ້ນເຟສຈັກຊ່ອງ ຫຼິ້ນເຟສບຸກຈັກຊ່ອງ. ນ້ອງມິມີກໍເລີຍບອກວ່າ ຫຼິ້ນຊ່ອງດຽວເດີ ຄືໂຕນີ້ເນາະ ຜູ້ຕິດຕາມຕອນນີ້ 8,500 ຄົນເນາະ ທີ່ຊ່ອງຈິງເນາະ. ອັນນີ້ຊ່ອງປອມ ບໍ່ແມ່ນຂ້ອຍເດີທີ່ແຊັດໄປຫາໄປວ່າໃຫ້ຜູ້ໃດນະທຸກຄົນ. ພໍດີເອື້ອຍເພິ່ນຮູ້ຈັກກັບຄົນທີ່ເຂົາເຈົ້າແຊັດໄປຫາເປັນເຟສປອມເນາະ. ແລ້ວບັດທີນີ້ທຸກຄົນ ຈັ່ງໃດກໍຝາກພີ່ໆກົດໄລກົດແຊອອກໄປໃຫ້ຫຼາຍໆແດ່ເດີທຸກຄົນ. ບໍ່ຮູ້ວ່າເພິ່ນຊິແຊັດໄປຫາຜູ້ໃດແດ່ເນາະ. ແລ້ວກໍມີເອື້ອຍເພິ່ນຜູ້ດຽວນີ້ແຫຼະທີ່ແຊັດມາບອກນ້ອງມິມີວ່າ ເປັນນ້ອງມິມີບໍ່ທີ່ວ່າທັກໄປຫາເພິ່ນເນາະ ທັກໄປຫາໝູ່ເອື້ອຍເພິ່ນນະ. ມັນບໍ່ແມ່ນເດີທຸກຄົນ. ຖ້າຜູ້ໃດໄດ້ເຫັນຊື່ເຟສປອມໂຕນີ້ເປັນນ້ອງມິມີນະ ທີ່ທັກໄປຫາຢືມເງິນບໍ່ ຫຼືໄປວ່າໃຫ້ ຢ່າໄປໂອນໃຫ້ເດັດຂາດ ຫຼືວ່າຢ່າໄປເຊື່ອເດີທຸກຄົນ. ບໍ່ແມ່ນນ້ອງມິມີເດີທຸກຄົນ ບໍ່ກ່ຽວກັບນ້ອງມິມີເດີ ໂຕນີ້ເດີ ໂຕນີ້ໂຕຈິງເດີ ເຟສບຸກຄືໂຕນີ້ຊື່ຈິງ. ນ້ອງມິມີຫຼິ້ນເຟສດຽວເດີທຸກຄົນ. ແລ້ວເພິ່ນໄດ້ແຊັດໄປເດີທຸກຄົນ ເພິ່ນໄດ້ແຊັດໄປວ່າໃຫ້ ດຽວຊິອ່ານໃຫ້ຟັງ. ເພິ່ນບອກວ່າມີຄົນໃຫ້ບອກ ໄປຄຸຍກັບໃຄໄວ້ ແຟນເຂົາ ດຽວພຸ່ງນີ້ເຂົາຈະເຂົ້າໄປຫາທີ່ທຳງານນະ ເລີກກັນແລ້ວກໍກັບໄປຄຸຍກັບແຟນເກົ່າ ທັງທີ່ເຂົາຍັງມີແຟນໃໝ່ໄປແລ້ວ ພີ່ເຂົາຝາກມາບອກ ດຽວເຂົາຈະເຂົ້າໄປຫາ ເລີກກັນໄປກັບຄົນຊື່ຄຳແລ້ວ ກໍຍັງໄປຫຍຸ້ງກັບພີ່ເຂົາ ພີ່ສາວເຂົາ ເຂົາຝາກມາບອກວ່າດຽວເຂົາຈະເຂົ້າໄປຫາທີ່ທຳງານນະ ເຂົາຝາກມາບອກແຄ່ນີ້ແຫຼະຄ່ະ. ເຂົາມີເມຍໃໝ່ ແຕ່ເລີກກັບເມຍໃໝ່ຍັງໄມ່ຂາດ ແຕ່ກັບໄປຄຸຍກັບເຂົາອີກ ໄຫນບອກເລີກກັນແລ້ວ ເຂົາຝາກມາຖາມອະຄ່ະ ດຽວລໍເຈີພີ່ເຂົານະຄະ ດຽວພີ່ເຂົາຈະເຂົ້າໄປຫາຄຸນ ມາທຳງານກໍໄມ່ໄດ້ມີໃບນີ້ ມາໄມ່ໄດ້ຖືກກົດໝາຍດ້ວຍ ໄຫນບອກເລີກເຂົາໄປແລ້ວ ແຕ່ກໍເຂົາກັບມາຄຸຍກັບເຂົາອີກເພື່ອອະໄລອະ. ອັນນີ້ໄມ່ໃຊ່ເຟສໜູນະຄະທຸກຄົນ ທີ່ທັກໄປວ່າໃຫ້ພີ່ເພື່ອນຄົນທີ່ຮູ້ຈັກກັບນ້ອງມິມີອະ. ອັນນີ້ນ້ອງມິມີກໍໄມ່ຮູ້ເລີຍ ເພິ່ງຮູ້ຈາກພີ່ທີ່ທັກມາບອກນີ້ນະທຸກຄົນ. ຍັງໄງກໍຂອບຄຸນຫຼາຍໆ ຂອບຄຸນມາກໆເດີເອື້ອຍເດີ ທີ່ແຊັດມາບອກເນາະ. ຕົວເອງບໍ່ຮູ້ເລີຍວ່າຄົນອື່ນເອົາຊື່ເອົາຮູບພາບໄປແອບອ້າງໄປຕັ້ງເປັນເຟສບຸກປອມ. ຫາກໍຮູ້ນີ້ທຸກຄົນ ຫາກໍຮູ້ມື້ນີ້ເນາະ ເອື້ອຍເພິ່ນໄດ້ແຊັດມາບອກເນາະ. ພີ່ໆ FC ຊ່ວຍແນະນຳນ້ອງມິມີແດ່ວ່ານ້ອງມິມີຄວນເຮັດແນວໃດ ຄວນທຳຈັ່ງໃດທຸກຄົນ ທີ່ເຂົາເຈົ້າເອົາຊື່ແລ້ວກໍເອົາຮູບພາບໄປແອບອ້າງເປັນຊື່ນ້ອງມິມີ ເປັນນ້ອງມິມີທຸກຄົນ. ຈັ່ງໃດກໍຝາກພີ່ໆ ຫຼືວ່າເພື່ອນໆ ແຊອອກໄປໃຫ້ທຸກຄົນໄດ້ຮູ້ໄດ້ເຫັນແດ່ເດີ ເຕືອນກັນແດ່ເດີທຸກຄົນ ວ່າບໍ່ແມ່ນນ້ອງມິມີເດີ ເຟສໂຕນີ້ເດີ ໂຕນີ້ຄືເຟສຈິງເດີທຸກຄົນ ອັນນີ້ຄືເຟສປອມເນາະ. ຝາກພີ່ໆ FC ແຊອອກໄປໃຫ້ແດ່ເດີ ຖ້າຜູ້ໃດເຫັນຄລິບນີ້ເນາະທຸກຄົນ ຢ່າໄປຫຼົງເຊື່ອເດີ ບໍ່ແມ່ນນ້ອງມິມີເດີທຸກຄົນ. ກໍຂອບຄຸນຫຼາຍໆ ຂອບຄຸນມາກໆເດີຈ້າ.